ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ ມາພົບມາພໍ້ກັບບ່າວຕົ້ນອີກແລ້ວທຸກຄົນ EP ຕໍ່ EP ທີ 2 EP ນີ້ເນາະ ຄືບ່າວຕົ້ນຢູ່ທີ່ສະໜາມຫຼວງທຸກຄົນ ມາເບິ່ງຄວາມພ້ອມໃນງານຈັດງານເທດສະການສົງການທຸກຄົນ. ໂອ້ ພີ່ນ້ອງເອີຍ ມະຫາສົງການ. ຍອດ ມາທຸກຄົນ ບ່າວຕົ້ນຊິພາມາເບິ່ງຄວາມພ້ອມຂອງງານສົງການທີ່ສະໜາມຫຼວງ ວ່າເພິ່ນພ້ອມຫຍັງແດ່ທຸກຄົນ. ມາເບິ່ງ ຕົ້ນຊິພາມາເບິ່ງເນາະ ມີຫຼາຍໆຢ່າງທີ່ບ່າວຕົ້ນຢາກນຳສະເໜີນະທຸກຄົນ. ນີ້ ເລີ່ມແລກເລີຍທຸກຄົນນີ້ເນາະ ເລີ່ມແລກເລີຍນີ້ ກາງເກງເອກະລັກສະເພາະຖິ່ນ ເອກະລັກສະເພາະຖິ່ນເນາະ ວ່າພີ່ນ້ອງຢູ່ຈັງຫວັດໃດເນາະ ພີ່ນ້ອງຢູ່ຈັງຫວັດໃດ ກາງເກງລາຍຫຍັງ ພີ່ນ້ອງເບິ່ງເອົາ ຢູ່ຈັງຫວັດໃດ. ກາງເກງທຸລຽນ ຫຼົງລິນ ລັບແລເນາະ ອຸດຕະລະດິດ. ກາງເກງເສືອລະເບີດ ແພ້. ກາງເກງວົວນ້ອຍ ລຳພູນ ຈັງຫວັດລຳພູນທຸກຄົນ. ກາງເກງລາຍປາສັງຄະໂລກ ສຸໂຂໄທ ພີ່ນ້ອງ ມີໝົດຢູ່ນີ້ເນາະທຸກຄົນ. ເອກະລັກກາງເກງຂອງແຕ່ລະຈັງຫວັດ ພີ່ນ້ອງຢູ່ຈັງຫວັດໃດພີ່ນ້ອງ. ກາງເກງປາແລດ ອຸໄທທານີ. ກາງເກງຈໍລະເຂ້ ພິຈິດເລີຍແຫຼະ ຈໍລະເຂ້ຕ້ອງພິຈິດເນາະພີ່ນ້ອງເນາະ. ເອົາ ພີ່ນ້ອງຢູ່ຈັງຫວັດໃດ ເລືອກເນາະ. ກາງເກງແມວໂຄລາດ ໂອ້ໂຫ ກາງເກງລາຍອີ່ຫຍັງ ບ່າວຕົ້ນອ່ານບໍ່ໄດ້ພີ່ນ້ອງ ບ່າວຕົ້ນອ່ານບໍ່ໄດ້ເດີ ສີສະເກດ. ກາງເກງລາຍຍະໂສທອນ ຍະໂສທອນທຸກຄົນ. ກາງເກງໝາກມ່ວນ ພິຕະໂຂນ ເມືອງເລີຍ. ກາງເກງລາຍຂອນແກ່ນ ເມືອງດອກຄູນ ສຽງແຄນ. ກາງເກງລາຍນາກ ບຶງການ. ກາງເກງລາຍກົ້ນຫອຍ ອຸດອນ. ຜາແຕ້ມຕ້ອງອຸບົນລາຊະທານີຄັບທຸກຄົນ. ຢູ່ໃສ ຢູ່ໃສພີ່ນ້ອງ ບັດນະຄອນພະນົມຢູ່ໃສນໍ ນະຄອນພະນົມຢູ່ໃສນໍພີ່ນ້ອງ ນະຄອນພະນົມຢູ່ໃສ? ຫຶ ພີ້ພີ່ນ້ອງ ນະຄອນພະນົມ ສະກົນນະຄອນຢູ່ພີ້ເນາະ. ບໍ່ແມ່ນ ນົນທະບູລີອັນນີ້. ຢູ່ໃສພີ່ນ້ອງ? ບ່າວຕົ້ນຫານະຄອນພະນົມ. ຫຶ ພີ່ນ້ອງ ບ່າວຕົ້ນຫານະຄອນພະນົມ ບໍ່ເຫັນພີ່ນ້ອງເອີຍ. ກາລະສິນ ອຸບົນ ອຸດອນ ບຶງການ ຂອນແກ່ນ ເລີຍ ຍະໂສທອນ ສີສະເກດ ບໍ່ເຫັນນະຄອນພະນົມກັບມຸກດາຫານ ທີ່ພຸ້ນ ບໍ່ເຫັນ ບໍ່ເຫັນ. ຮ້ອຍເອັດ ອຳນາດຈະເລີນ ໄຊຍະພູມ ຂອນແກ່ນ ກາລະສິນ ມຸກດາຫານ. ໂອ້ໂຫ ນະຄອນພະນົມເນາະທຸກຄົນ ບໍ່ມີລາຍພີ່ນ້ອງ. ມຸກດາຫານກໍບໍ່ມີລາຍຄັບ ສະກົນນະຄອນກໍມີລາຍຄັບທຸກຄົນ. ໄຊຍະພູມໄມ່ມີຄັບພີ່ນ້ອງ. ນີ້ ອັນນີ້ເພິ່ນໝາຍເຖິງຫຍັງເນາະທຸກຄົນ ບ່າວຕົ້ນກໍບໍ່ຮູ້ເນາະ. ຝາກ FC ຄອມເມັນເດີ ເພິ່ນໝາຍເຖິງອີ່ຫຍັງເນາະ. ບ່າວຕົ້ນເຫັນແລ້ວກໍບ່າວຕົ້ນກໍຢາກອ່ານໃຫ້ພີ່ນ້ອງເບິ່ງ. ນີ້ທຸກຄົນ ອັນນີ້ກໍຄືສຳນັກປ້ອງກັນ ແລະ ບັນເທົາສາທາລະນະໄພ ກຸງເທບມະຫານະຄອນເນາະ. ອັນນີ້ຄືຖັງຂະຫຍະເດ້ພີ່ນ້ອງ ຢູເທີນເນາະ ຈຸດຮັບຂວດນ້ຳພລາສຕິກ. ອັນນີ້ຄືຂະຫຍະ ຖັງຂະຫຍະພີ່ນ້ອງ. ນີ້ຄືຖັງຂະຫຍະ ຄວາມກຽມພ້ອມ ຖັງຂະຫຍະທຸກຄົນ ຖັງຂະຫຍະເພິ່ນແຍກໄວ້ຮຽບຮ້ອຍ. ມາ ບ່າວຕົ້ນຊິພາມາເບິ່ງອີກທາງນີ້ທຸກຄົນ. ເບິ່ງທາງນີ້ນຳກັນທຸກຄົນ ມີຄວາມພ້ອມຫຼາຍໆຢ່າງທຸກຄົນ. ຖ້າວ່າຄົນໃດທີ່ແບບມາທ່ຽວງານສະໜາມຫຼວງແລ້ວ ບໍ່ຕ້ອງຢ້ານວ່າຫິວເຂົ້າ ບໍ່ຕ້ອງຢ້ານວ່າບໍ່ມີນ້ຳໃຫ້ຫຼິ້ນສົງການ ບໍ່ຕ້ອງຢ້ານວ່າຊິປວດທ້ອງ ປວດໜັກ ປວດເບົາທຸກຄົນ. ປະເທດໄທເພິ່ນຕຽມພ້ອມຮຽບຮ້ອຍແລ້ວຄັບທຸກຄົນ. ນ້ຳກໍບໍ່ໄດ້ຊື້ ນ້ຳກໍຟຣີໆເລີຍເນາະ. ນ້ຳຄືວ່ານ້ຳຟຣີນະຄັບທຸກຄົນ ນ້ຳຟຣີ ເພິ່ນບໍ່ໄດ້ຄິດເງິນ ເພິ່ນມີຈຸດເຕີມນ້ຳທຸກຄົນ. ບ່າວຕົ້ນຊິພາໄປເບິ່ງເນາະ ຈຸດເຕີມນ້ຳນີ້. ຖ້າຜູ້ໃດແບບມາແລ້ວປວດທ້ອງເນາະ ມາແລ້ວປວດທ້ອງ ເພິ່ນຊິມີປ້າຍໃຫຍ່ໆເລີຍທຸກຄົນ ນີ້ປ້າຍໃຫຍ່ໆເລີຍ ຫ້ອງນ້ຳຍິງຊາຍ ນີ້ບໍລິການຟຣີ ກຸງເທບມະຫານະຄອນທຸກຄົນ ນີ້ເນາະ. ທາງຂຶ້ນສຸຂາຍິງ ທາງຂຶ້ນສຸຂາຊາຍ ຢູ່ໃນນີ້ກໍມີຢູ່ສາມຄັນທຸກຄົນ ລົດສຸຂາເຄື່ອນທີ່ຂອງກຸງເທບມະຫານະຄອນ. ແຕ່ງານໃຫຍ່ໆ ເຮົາກໍຊິເຫັນແບບລົດເພິ່ນບໍລິການແບບນີ້ທຸກຄົນ ບໍ່ຕ້ອງຫ່ວງເລີຍວ່າເຈົ້າຊິປວດທ້ອງເນາະ ຫຼືວ່າຊິຫາທີ່ເຂົ້າຫ້ອງນ້ຳຍາກ ແມ່ນບໍ່ມີເນາະ ຖືວ່າພ້ອມທຸກຢ່າງເນາະ. ສິ່ງທີ່ບ່າວຕົ້ນຢາກໃຫ້ເຫັນອີກຄືວ່ານ້ຳນີ້ນະທຸກຄົນ ນ້ຳເພິ່ນເຕີມຕະຫຼອດ. ບ່າວຕົ້ນບໍ່ຮູ້ວ່າເພິ່ນເອົານ້ຳມາຈາກໃສ ຜູ້ໃດເປັນຄົນເສຍຄ່ານ້ຳເນາະ ໃຜເປັນຄົນເສຍຄ່ານ້ຳທຸກຄົນ ນີ້ ນີ້ ໃຜເປັນຄົນເສຍຄ່ານ້ຳທຸກຄົນ. ເກັບມັນໃບໄມ້ອອກ ທຸກຄົນ ເພິ່ນເກັບໃບໄມ້ອອກ ແລະກະມາຢູ່ນີ້ກໍຕ້ອງມີອິນເຕີເນັດເດີຄັບທຸກຄົນ ຄວາມເນັດເລັວແຮງທົ່ວໄທ ຄືມາຕັ້ງສັນຍານ ຕັ້ງສັນຍານເລີຍທຸກຄົນ. ແບບວ່າຜູ້ໃດບໍ່ມີອິນເຕີເນັດເນາະ ມາກໍສາມາດໃຊ້ອິນເຕີເນັດຢູ່ນີ້ໄດ້ທຸກຄົນ ຖືວ່າໃຈປ້ຳສຸດໆນະທຸກຄົນ. ຄົນທີ່ແບບວ່າມາ ບໍລິສັດທີ່ມາຕັ້ງນີ້ໃຈປ້ຳສຸດໆນະ ບ່າວຕົ້ນວ່າທຸກຄົນ. ເບິ່ງແດ່ນີ້ ອັນນີ້ຄືໃຊ້ຟຣີເດີທຸກຄົນ ໃຊ້ຟຣີເນາະ ເປີດໄວຟາຍມັນກໍເຂົ້າມາເອງຟຣີເລີຍທຸກຄົນ. ນີ້ກໍຄືຄວາມພ້ອມຂອງປະເທດໄທເນາະທຸກຄົນ ບໍ່ແມ່ນຊິມີແຕ່ຫ້ອງນ້ຳເນາະ ເນັດນັ້ນນະທຸກຄົນ ເນັດ 5G ອັດສະລິຍະ ເນັດແຮງ ເນັດເລັວແຮງທົ່ວໄທທຸກຄົນ ຄືວ່າໃຫ້ໃຊ້ຟຣີໆ ໃຊ້ຟຣີໆນະເນາະ ຄືວ່າໃຈນີ້ປ້ຳສຸດຍອດເລີຍທຸກຄົນເນາະ ໃຈປ້ຳສຸດຍອດເລີຍ. ອັນນີ້ຄືຈຸດຄັດກອງ ຈຸດຄັດກອງເນາະທຸກຄົນ ຈຸດຄັດກອງ ທາງເຂົ້າ ທາງເຂົ້າແບບວ່າເພິ່ນຄັດກອງ ເພິ່ນມີພະຍາບານ ເພິ່ນຍັງມີໜ່ວຍປະຖົມພະຍາບານ ຖ້າເກີດວ່າຍ່າງໄປແລ້ວລົ້ມເນາະ ຍ່າງໄປແລ້ວລົ້ມ ຫົວເຂົ່າຖະຫຼອກ ກະມາຮັກສາພະຍາບານນີ້ໄດ້ທຸກຄົນເນາະ ເພິ່ນດູແລໃຫ້ຟຣີໆເລີຍ. ມາ ບ່າວຕົ້ນຊິພາມາເບິ່ງທາງນີ້ບາດທຸກຄົນ ເອົາເບິ່ງທາງນີ້ທຸກຄົນ. ວ້າວ ນີ້ບ່າວຕົ້ນບໍ່ຮູ້ວ່າພະທາດອີ່ຫຍັງ ອັນນີ້ເຈດີອີ່ຫຍັງເນາະ ຄັນບ້ານບ່າວຕົ້ນກໍຮ້ອງພະທາດແລ້ວ ເຈດີ ບ່າວຕົ້ນບໍ່ຮູ້ວ່າເຈດີອີ່ຫຍັງອັນນີ້ ເຈດີກອງເຂົ້ານ້ອຍບໍ່ພີ່ນ້ອງ ຫຼືວ່າເຈດີບັກທອງຂ້າແມ່ບໍ່ພີ່ນ້ອງ ເຈດີອີ່ຫຍັງອັນນີ້ທຸກຄົນ ເພິ່ນບໍ່ມີປ້າຍຊື່ບອກວິນເນາະ ບ່າວຕົ້ນບໍ່ຮູ້ວ່າເຈດີອີ່ຫຍັງ ເຈດີບັກທອງຂ້າແມ່ ຫຼືວ່າຈັ່ງໃດເນາະ ທຸກຄົນ ຜູ້ໃດຮູ້ກໍຄອມເມັນບອກບ່າວຕົ້ນເດີ ເຈດີອີ່ຫຍັງ ຢູ່ຈັງຫວັດອີ່ຫຍັງອັນນີ້ພີ່ນ້ອງເອີຍເນາະ. ບ່າວຕົ້ນແບບເຫັນແລ້ວກໍເຫັນແຕ່ເຊົ້ານີ້ລະ. ມາ ຕົ້ນພາເບິ່ງກ່ອນ. ຄືວ່າໄຟທີ່ເພິ່ນໃຊ້ຢູ່ໃນທ້ອງສະໜາມຫຼວງທີ່ບ່ອນຫຼິ້ນເທດສະການສົງການ ຄືອັນ ໃຊ້ເຄື່ອງປັ່ນໄຟທຸກຄົນ ໃຊ້ເຄື່ອງປັ່ນໄຟເດີ. ຖືວ່າເຄື່ອງປັ່ນໄຟກໍມີແຕ່ເຄື່ອງໃຫຍ່ໆ ພີ່ນ້ອງເອີຍເນາະ. ນີ້ ອັນນີ້ກໍກາງເກງຊ້າງ ກາງເກງຊ້າງ ກາງເກງຫຍັງແບບຫຼາຍເພິ່ນຂາຍນີ້ ຝຣັ່ງເຫັນເນາະ ມີຫຼາຍ ບໍ່ແມ່ນແຕ່ກາງເກງຊ້າງ ກາງເກງພະຍານາກ ກາງເກງກາໄກ່ ກາງເກງຕາຫຍັງຫຼາຍໆຢ່າງ ພີ່ນ້ອງເອີຍ ຫຼາຍໆຢ່າງ. ນີ້ເລີຍ ຈຸດໄຮໄລແບບວ່າ ຄົນແບບຖ່າຍຮູບຫຼາຍທີ່ສຸດກໍຄືນີ້ເລີຍທຸກຄົນເນາະ. ປະສົມປະສານເອກະລັກເນາະ ເພິ່ນຮ້ອງອີ່ຫຍັງອັນນີ້ ຫະນຸມານບໍ່ພີ່ນ້ອງ? ຫະນຸມານຖືປືນສີດນ້ຳ ຫະນຸມານຫຼິ້ນສົງການບໍ່ພີ່ນ້ອງ? ອັນນີ້ເພິ່ນຮ້ອງອີ່ຫຍັງອັນນີ້ ຍັກ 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 ຍັກຖືປືນສີດນ້ຳພີ່ນ້ອງ. ໂອ້ຍ ຄົນກໍເລີ່ມທະຍອຍມາແລ້ວພີ່ນ້ອງ ຄົນກໍເລີ່ມທະຍອຍມາແລ້ວ ຄົນເລີ່ມຫຼາຍແລ້ວ. ນີ້ໆ ທຸກຄົນ ນີ້ໆ. ໂອ້ໂຫ ຝຣັ່ງ. ມາສົງການທຸກຄົນ ນີ້ແຫຼະຄືສິ່ງທີ່ຝຣັ່ງຊິຈົດຈຳເນາະ ຝຣັ່ງຊິຈົດຈຳເລື່ອງນີ້ແຫຼະທຸກຄົນ. ໂອ້ໂຫ ຄົນກໍເລີ່ມຫຼາຍແລ້ວພີ່ນ້ອງ ຄົນເລີ່ມຫຼາຍແລ້ວ ຂອງສະໜາມຫຼວງ. ຕອນ ອນນີ້ບ່າວຕົ້ນຖ່າຍກັບບ່າຍໂມງເນາະ ບ່າຍໂມງ. ມີມວຍໄທດ້ວຍຄັບທຸກຄົນ ມີມວຍໄທດ້ວຍຄັບ. ອັນນີ້ຄືແຜ່ນເນາະທຸກຄົນ ແຜ່ນເພິ່ນຊິມາວາງໃນທ້ອງສະໜາມຫຼວງ ແບບເພິ່ນມີງານມີຫຍັງນີ້ ນີ້ຄືແຜ່ນເພິ່ນຊິມາວາງທຸກຄົນ ເພິ່ນຊິມາວາງໄວ້ ເວລາແບບຈົບງານແລ້ວເພິ່ນກໍຊິຮື້ໄປເນາະ ຮື້ໄປເກັບທຸກຄົນ ກໍເຮັດໃຫ້ຫຍ້ານີ້ເກີດຂຶ້ນມາຄືເກົ່າ ຂຽວຄືເກົ່າເນາະ ເຮັດໃຫ້ຫຍ້າເກີດຂຶ້ນມາຄືເກົ່າ ຂຽວຄືເກົ່າ. ນີ້ທຸກຄົນ ນີ້ເພິ່ນຮື້ອັນນີ້ ຮື້ແຜ່ນນີ້ອອກ ຫຍ້າກໍຊິເລີ່ມຂຶ້ນມາບາດນີ້ ກໍຂຽວຄືເກົ່າ ເພິ່ນບໍ່ໄດ້ວ່າເທຄອນກຣີດແບບໃຫ້ມັນເບັດເສັດເລີຍ ເພິ່ນຊິວາງແບບນີ້ທຸກຄົນ ເພິ່ນຊິວາງແບບນີ້ ເວລາເພິ່ນຈົບງານ ບໍ່ມີພິທີຫຍັງຕ່າງໆ ແລ້ວກໍເພິ່ນກໍຊິເອົາແຜ່ນອັນນີ້ອອກເນາະ ເອົາແຜ່ນອັນນີ້ອອກ ກໍເຮັດໃຫ້ຫຍ້ານີ້ຂຽວ ເຮັດໃຫ້ທ້ອງສະໜາມຫຼວງແບບອຸດົມສົມບູນ ແບບທຳມະຊາດ ສວຍສົດງົດງາມຄືເກົ່າ ພີ່ນ້ອງເອີຍ. ນີ້ລະຄືການເອົາໃຈໃສ່ເນາະ ການວາງແຜນທີ່ດີຂອງພາກສ່ວນທີ່ກ່ຽວຂ້ອງຢູ່ໃນປະເທດໄທເນາະທຸກຄົນ. ອັນນີ້ຄືຫ້າງມວຍໄທ ໂປຣໂມດມວຍໄທເນາະ. ໂອເຄທຸກຄົນ ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິຂໍລາພີ່ລານ້ອງໄປພຽງເທົ່ານີ້ເນາະທຸກຄົນ. ກໍຂອບບຸນຂອບຄຸນ FC ທຸກຄົນທີ່ເຂົ້າມາໃຫ້ກຳລັງໃຈບ່າວຕົ້ນເນາະ ຂອບບຸນຂອບຄຸນພີ່ນ້ອງໄທ ພີ່ນ້ອງລາວ ແລ້ວກໍພີ່ນ້ອງໄທທີ່ຕິດຕາມບ່າວຕົ້ນຢູ່ຕ່າງປະເທດນຳເນາະ. ກໍຝາກກົດ Subscribe ກົດໄລ ກົດແຊ ເພື່ອເປັນກຳລັງໃຈໃຫ້ບ່າວຕົ້ນໃນຄລິບຕໍ່ໄປ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.